ຢູ່ແຕ່ບ້ານຟັງແຕ່ຂ່າວ ບໍ່ໄດ້ອອກມາຂ້າງນອກດົນແລ້ວຈ້າທຸກຄົນ. ມື້ນີ້ຊິມາຍ່າງຕະຫຼາດນັດໃກ້ໆບ້ານນະຄະທຸກຄົນ. ກ່ອນເຮົາຈະໄປຍ່າງ ເຮົາມາແວະຊື້ປີ້ງໄກ່ກ່ອນໄປກິນເຢັນນີ້. ສະໄໝກ່ອນຕະຫຼາດນັດຂອງຂາຍກໍຫຼາຍ ຄົນຍ່າງກໍຫຼາຍ ຊຸມື້ນີ້ງຽບໆທຸກຄົນ ຈັກແມ່ນເປັນນຳຫຍັງ. ມາເຫັນຕະຫຼາດຊຸມື້ແທບຕົກໃຈ ເຮີ້ຍ ຄົນໄປໃສເບິດ ແມ່ຄ້າກໍນ້ອຍ. ຄືອາດຊິເປັນເພາະວ່າສົງຄາມແດ່ບໍ ນ້ຳມັນເບິດແດ່ ແລ້ວຄົນກໍບໍ່ຄິດວ່າບໍ່ຄຸ້ມຄ່າກັບການແບບເຕີມນ້ຳມັນມາຈັ່ງຊີ້ຫຼໍ ຂາຍບໍ່ຄ່ອຍໄດ້ຈັ່ງຊີ້ຫຼໍ. ເຮົາກໍງົງມາກ ໄມ່ຄິດວ່າມັນຈະງຽບຂະໜາດນີ້ທຸກຄົນ. ປົກກະຕິແຜງແມ່ຄ້ານີ້ຫຼາຍໆ ຊຸມື້ເຫັນນ້ອຍໆບາງໆ ຄົນຍ່າງກໍນ້ອຍ. ແລ້ວທີ່ສຳຄັນຊຸມື້ນີ້ຄົນກໍປະຢັດເງິນທຸກຄົນ ເພາະວ່າຊ່ວງນີ້ຢູ່ໃນຊ່ວງສົງຄາມ ໃຜກໍເກັບຕັງໄວ້ຈັ່ງຊີ້ນະ. ແລ້ວທີ່ສຳຄັນຄົນກໍບໍ່ຄ່ອຍອອກຍ່າງປານໃດຈັ່ງຊີ້ ຄົນສ່ວນມາກມີແຕ່ຊິສັ່ງເອົາທຸກຄົນ ມັນງ່າຍສະດວກສະບາຍຊຸມື້ນີ້ ມັນກໍເລີຍເຮັດໃຫ້ຕະຫຼາດນັດແບບນີ້ງຽບ. ອັນມື້ນີ້ໄປຍ່າງ ວ່າຊິໄປຍ່າງຫາກຸ້ງເຕັ້ນທຸກຄົນ ຮ້ານກຸ້ງເຕັ້ນກໍເຈັ້ງໄປແລ້ວ ບໍ່ຮູ້ວ່າໄປໃສ. ເຮົາກໍເລີຍຊິມາຊື້ອັນນີ້ ອັນນີ້ເປັນເຄື່ອງໃນໝູນະຄະທຸກຄົນ ເຂົາຈະຂາຍເປັນຂີດ ເຮົາກໍເລືອກເອົາເລີຍວ່າເຮົາຈະເອົາຕອນໃດແບບນີ້. ມັນກໍມີສາມະພັດສາມະປີຂອງການເປັນເຄື່ອງໃນໝູແຫຼະຈ້າທຸກຄົນ. ຖ້າວ່າຊິຊື້ເປັນໂລກໍຫຼາຍບາດຢູ່ເດ້ນີ້ ແຕ່ເຮົາຈະເອົາບໍ່ຫຼາຍທຸກຄົນ ເຮົາຈະເອົາພໍກິນແລງກໍພໍ. ໄປຍ່າງຕະຫຼາດມື້ນີ້ກໍຊິໄດ້ແນວກິນຢູ່ສອງສາມຢ່າງມາທຸກຄົນ. ອັນນີ້ຄືໄຂ່ເຂົ້ານະ ຈານນີ້ປະມານ 40 ບາດ ຂອງກໍຖືວ່າບໍ່ແພງນະຄະທຸກຄົນ ຍັງລາຄາປົກກະຕິ 20 25 ບາດ ຖ້າເປັນໄຂ່ປີ້ງແບບນີ້. ເຮົາກໍໄດ້ແນວກິນມາແລ້ວນະທຸກຄົນ ເຮົາກໍຈະເມືອບ້ານແລ້ວທີນີ້. ຊື້ໄປຫຼາຍກໍກິນບໍ່ເບິດທຸກຄົນ ບໍ່ຕ້ອງຊື້ຫຼາຍ ເອົາແຄ່ພໍກິນກໍພໍ ເພາະວ່າຂອງມັນແພງ. ຊ່ວງນີ້ເຮົາມາຍ່າງຕະຫຼາດນັດກັບລູກສາວຫຼ້ານະຄະທຸກຄົນ ແລ້ວກໍຈັກຊິເປັນທັງລູກສາວກົກ ຫຼືລູກສາວຫຼ້າ ເປັນທັງກົກເປັນທັງຫຼ້ານັ້ນແຫຼະ. ໂອ້ ລືມບອກໄປທຸກຄົນ ມັນເປັນຕະຫຼາດນັດຢູ່ໃນວັດນະຄະທຸກຄົນ ວັດໃກ້ໆບ້ານ.